ສະບາຍດີພີ່ນ້ອງ, ຕອນນີ້ເຮົາກຳລັງລຸ້ນລໍຖ້າຕິກນອກມາພີ່ນ້ອງ, ເຮົາມີແນວເຊີໄພເພິ່ນພີ່ນ້ອງ. ຄືນ້ອງຫຼ້າບອກເພິ່ນວ່າບໍ່ໄດ້ເນາະ ເສື້ອເນາະ ແຕ່ໄດ້ນີ້ພີ່ນ້ອງ. ນີ້ເຮົາກໍຍັງບໍ່ໄດ້ອາບນ້ຳເລີຍ ເພາະວ່າໃກ້ຊິຮອດໂມງເພິ່ນເລີກວຽກແລ້ວ. ເພິ່ນຢາກໄດ້ແຮງ ຢາກໄດ້ເສື້ອຕຽງຄຳນາກາຍພີ່ນ້ອງ. ແລ້ວກໍຢູ່ໄທສາມາດສົ່ງໄດ້ເດີພີ່ນ້ອງເດີ, ໂຕໜຶ່ງ 250 ບາດ. ໃຜຢາກອຸດໜູນອ້າຍຕຽງ ຫຼືວ່າອຸດໜູນແນະນຳຜ່ານນ້ອງຫຼ້າໄດ້ເດີພີ່ນ້ອງເດີ. ອັນນີ້ກໍຄືເຮົາກັບບ້ານມາພີ່ນ້ອງ, ອັນນີ້ຄືຄ່າລົດຂອງເຮົາ. ນ້ອງຫຼ້າຫິ້ວເຄື່ອງມາພີ່ນ້ອງ, ນັບຫິ້ວເຄື່ອງມາແຕ່ລາວ ເຍອະແຍະມາກມາຍ. ຕອນນີ້ຍັງລໍເຂົາອອກພັກກິນເຂົ້າ ແລ້ວເຂົາມາເອົາຂອງນຳພີ່ນ້ອງ, ແຕ່ບໍ່ຮູ້ວ່າເຂົາຊິມາເອົາຕອນທ່ຽງ ຫຼືວ່າຊິເປັນຕອນແລງເນາະ. ແຕ່ວ່າມາລຸ້ນເບິ່ງນຳກັນພີ່ນ້ອງ ວ່າເມື່ອຕິກນອກເພິ່ນຮູ້ວ່າເພິ່ນໄດ້ເສື້ອ ເພິ່ນຊິຮູ້ສຶກແນວໃດພີ່ນ້ອງ. ມື້ທີ່ນ້ອງຫຼ້າວ່າຊິມາ ນ້ອງຫຼ້າ ອ້າຍຕຽງເອົາໃຫ້ແລ້ວເນາະ, ເອົາໃຫ້ແລ້ວແຫຼະ ເສື້ອນັ້ນແຫຼະເຫ່ຍພີ່ນ້ອງ. ຄືນ້ອງຫຼ້າເອົາໃສ່ກະເປົາລາກໃບນີ້ເລີຍໄວ້ ຢູ່ໃນຫ້ອງຫຼານຂອງນ້ອງຫຼ້າ ແລະນ້ອງຫຼ້າກໍຮີດຊິບຄັກແນ່. ພໍຊິມາເສື້ອບໍ່ເຫັນສອງໂຕ ກໍເລີຍຂໍນຳເພິ່ນໃໝ່ ແລ້ວກະໄດ້ບອກຕິກນອກໄວ້ວ່າ ເສື້ອບໍ່ໄດ້ເດີ ເສື້ອເບິດແລ້ວ ອ້າຍຕຽງແຈກເບິດແລ້ວ. ແລ້ວມາທີນີ້ມັນເຫຼືອສອງໂຕເນາະ, ພໍດີອ້າຍຕຽງເອົາໃຫ້ນ້ອງຫຼ້າໂຕໜຶ່ງ ແລ້ວກະຕິກນອກໂຕໜຶ່ງ. ດຽວມາລຸ້ນເບິ່ງນຳກັນວ່າເພິ່ນຈະຮູ້ສຶກແນວໃດພີ່ນ້ອງ. ຂອງຍັງມະຍຸມະຍະ ຍັງບໍ່ທັນໄດ້ມ້ຽນຫ້ອງເລີຍພີ່ນ້ອງ. ອັນນີ້ຄືເສື້ອຜ້າເກົ່າຂອງນ້ອງຫຼ້າທີ່ຢູ່ບ້ານ, ນ້ອງຫຼ້າເອົາມານຸ່ງເນາະ ເພື່ອເປັນການບໍ່ຢາກຊື້ເຄື່ອງໃໝ່ພີ່ນ້ອງ. ນ້ອງຫຼ້າກໍຂົນມາແບບຈຸກໆ ໜັກກະຢ່າມັນ ດີກວ່າເຮົາຊິເສຍເງິນຊື້ໃໝ່ເນາະພີ່ນ້ອງເນາະ. ອັນນີ້ອັນທາຜິວ ຂາວໃສເດີພີ່ນ້ອງເດີ. ໂຕນີ້ອັນທາຜິວຂອງແມ່ນ້ອງນ້ຳ. ເຄື່ອງເຍອະແຍະ ອັນໃດທີ່ຖືມາໄດ້ເຮົາຖືມາເນາະພີ່ນ້ອງເນາະ. ມະຍຸມະຍະ ມະຍຸມະຍະ. ພີ່ນ້ອງ ມີຄົນເລີກການເລີກງານມາແລ້ວ ຈະເອ. ສະບາຍດີພີ່ນ້ອງ ແດດຮ້ອນມາກເລີຍອະ ປວດຫົວ. ນ້ອງຫຼ້າໄດ້ສັ່ງເພິ່ນຊື້ຂອງກິນມາໃຫ້ເນາະ, ຫິວເຂົ້າພີ່ນ້ອງເອີຍ. ໄດ້ຫຍັງມາໃຫ້ກິນຫາສ່ຽວ? ຮະ? ໄດ້ອະໄລມາໃຫ້ฉัນກິນ? ປີ້ງໄກ່ ຂ້າວໜຽວ. ນ້ອງຫຼ້າຢາກກິນ. ວ້າວ ມີໄອຕິມເຢັນໆດ້ວຍພີ່ນ້ອງ, ໄອຕິມມະພ້າວ. ໄປ ເຂົ້າໄປ ເດ້ ຮາກຢາແມ່ເທີຝາກມາໃຫ້. ອັນນີ້ບໍ່? ເອີ. ແມ່ນຫຍັງນ້ຳດຳໆນະ? ນ້ຳເຜິ້ງຕະຫວາ ນ້ຳເຜິ້ງສົດ. ຂອບຄຸນຄຸນແມ່ນະຄະ ທີ່ເອົາຮາກຢາມາໃຫ້ຕິ່ງໜອງນີ້ ຂີ້ໝິ່ນອີກ. ຂອບຄຸນຄົນຫິ້ວແດ່. ເອີ ແລ້ວກໍຂອບຄຸນນ້ອງຫຼ້າທີ່ຫິ້ວມາໃຫ້. ອັນນີ້ໃບຫຍ້າຂິວເນາະພີ່ນ້ອງ ຢູ່ຝັ່ງໄທກໍບໍ່ມີ. ໜ້າຈະມີຢູ່ ເຮົາບໍ່ຮູ້ວ່າປ່າມັນຢູ່ໃສແລ້ວ. ເອົ້າ ປ່າຢູ່ນີ້ບໍ່ມີເນາະ. ນີ້ພີ່ນ້ອງ ໄປແຖວເຮົາຢູ່ບໍ່ມີເນາະ. ຕົ້ມກິນເດ້ນີ້. ນີ້ລາວຫາຕຽມອັນຕອງໃຫ້ຄັກແນ່ ຕອງຂີ້ໝິ່ນ. ໄປ ເອົາຈານເຂົ້າມາໃຫ້ຂ້ອຍໃສ່ເຂົ້າໜ່ອຍເດີ. ນ້ຳຜຶ້ງສົດໄງ ນ້ຳຜຶ້ງສົດໃຊ່ໄໝ? ຖ້າເຂົາຕວດເອົາມາໄມ່ໄດ້ ມັນເນຍ ມີມົດດ້ວຍນະ. ຈັກລາວໄປຫາຊື້ທີ່ໃສເນາະ. ເອົ້າ ສົດຂອງແທ້. ສົດຂອງແທ້ເລີຍ. ມົດຕ້ອງເຂົ້າ. ເອົາ ແລ້ວຈັ່ງໂທຫາລາວເນາະ. ວິທີຕົ້ມ. ມາ ມາ ຍັງມີແນວເຊີໄພອີກຢ່າງໜຶ່ງ ນີ້ຂ້ອຍຊິໃຫ້ເບິ່ງ. ໂອເຄ ໂອເຄ. ຍ່າງເຂົ້າໄປ. ໄປ. ປືດຜ້າສີບົວ ທາງເທິງ ທາງເທິງ ຜ້າແພ. ແດນ ແດນ ແດນ. ຢາກໄດ້ມານານແລ້ວ. ຂອບຄຸນພີ່ຕຽງຄຳນາກາຍ ທີ່ຝາກເສື້ອສວຍໆໃຫ້ຕິ່ງໜອງນຸ່ງ. ນີ້ເພິ່ນເຮັດມາຂາຍເນາະ ນ້ອງຫຼ້າເນາະ. ແມ່ນ. ນີ້ ຕອນນີ້ມີເນາະ. ແມ່ນ. ມີນັບຕັ້ງແຕ່ໄຊເດັກຈົນຮອດໄຊຜູ້ໃຫຍ່ເນາະ ຮອດ XL. ລາຄາ 250 ບາດ. ຈັດສົ່ງໃຫ້ເລີຍເນາະພີ່ນ້ອງເນາະ. ແພງາມ ໂຕນີ້ງາມກວ່າລອບກ່ອນ ງາມກວ່າລອບອັນໜຶ່ງເນາະ. ລອບນີ້ງາມ ຜ້ານຸ້ມ ໃສ່ສະບາຍ ບໍ່ຮ້ອນເນາະ. ນ້ອງຫຼ້າໃສ່ມາເບິດມື້ສອງມື້ແລ້ວ ຍັງບໍ່ຢາກແກ້ເລີຍຕອນນີ້. ຂອບໃຈເດີອ້າຍຕຽງຄຳ ທີ່ຝາກໃຫ້ຕິ່ງໜອງເນາະ. ເອົາ ອຸດໜູນອ້າຍຕຽງແດ່ເດີພີ່ນ້ອງເດີ 200 ກວ່າເນາະ ບໍ່ແພງເນາະນ້ອງຫຼ້າ. ແມ່ນ ພໍໄດ້ເປັນຄ່າຂະໜົມໃຫ້ນ້ອງນ້ຳເພິ່ນ. ແມ່ນ ນີ້ ໄຊມີໄຊນ້ອຍ ຕັ້ງແຕ່ສ່ຳນ້ອງນ້ຳຂຶ້ນໄປເນາະພີ່ນ້ອງ. ພรุ่ງນີ້ຕິ່ງໜອງຊິໃສ່ໃຫ້ດູ ວັນນີ້ໄມ່ໃສ່. ເພາະວ່າໃສ່ເສື້ອແລ້ວ ກິນເຂົ້າພີ່ນ້ອງ ມື້ເຄື່ອງຍັງມີ ອາຍຸອາຍະເລີຍເນາະ. ຍັງບໍ່ທັນໄດ້ເອົາໄປເຄື່ອງໄປສົ່ງເຂົາ ແລ້ວກໍຍັງບໍ່ທັນໄດ້ເຮັດຫຍັງເລີຍເນາະ ເມື່ອຍ ຍັງເມື່ອຍຢູ່. ເອົາຈານມາໃສ່ເຂົ້າ ອາຫານຂອງຄົນຄະລຳພີ່ນ້ອງ ຕົ້ມປາ. ອັນນີ້ຄືຂອງນ້ອງຫຼ້າ ຂອງຄົນບໍ່ຄະລຳເນາະ ປີ້ງໄກ່ ແລ້ວກະແຈ່ວ ເຂົ້າໜຽວພີ່ນ້ອງ. ກິນເຂົ້ານຳກັນ ມາເດີພີ່ນ້ອງ. ແຍກແນວນີ້ເນາະ ຄືເທິງເນາະ. ເຈົ້າກະມ້ຽນຢູ່ບໍ່ຫ້ອງ? ມ້ຽນ ເສື້ອ ແລ້ວຊີມເບິ່ງແລ້ວແຊບໄດ໋. ສີມືເພິ່ນເຮັດກິນເອງ ປາແຕ່ຂ້ອຍຊື້ພຸ້ນ. ແຊບບໍ່? ແຊບຄືບໍ່ ເຂົາຊິເຫັນ ລາວກໍຊິກິນ ເຂົາບໍ່ມັກຄືກັນ. ມັນໃຜໃຫ້ເລີຍເສື້ອຕຽງຄຳ ບໍ່ມີໃຜໃຫ້. ແບບດັບເນາະ ເປັນແນວນີ້ຄູ່ໜ່ວຍບໍ່? ຄືຈອມືຖືເຮົາລະ ຈໍດັບໄວພີ່ນ້ອງເອີຍ ຕ້ອງໄດ້ຈ້ຳຢູ່ຕະຫຼອດ ບໍ່ເຖິງນາທີ 2 ນາທີເນາະ ດັບ. ຄັນບໍ່ຈ້ຳມັນກໍຊິເປັນຫຍັງ ດັບກໍເທົ່າແຕ່ເຮົາບໍ່ເຫັນຕົວເອງ. ເຮົາບໍ່ຢາກເຫັນຕົວເອງ. ເຂົ້າກອງລະງາມເນາະ. ແມ່ນ ເສື້ອເລີຍເນາະ ກອງ ຄົນກໍງາມນະຫັ້ນລະ. ເສື້ອກໍງາມເດີພີ່ນ້ອງເດີ ເສື້ອງາມແຮງ. ເຮົາສັ່ງໄດ້ເນາະພີ່ນ້ອງ ເສື້ອບ່າວຕຽງຄຳນາກາຍເນາະ ເພິ່ນຜະລິດອອກມາຂາຍແລ້ວ ເພິ່ນກໍຂາຍດີເດ້ພີ່ນ້ອງ ຕອນບຸນນະ ເບິດເລີຍ ໝົດ ແຈກ ແຈກແດ່ບໍ່ ແລ້ວກໍຂາຍແດ່ເນາະ. ຂາຍ ຂາຍ ເພິ່ນແຈກໃຫ້ຜູ້ FC ຜູ້ຕິດຕາມເພິ່ນເນາະ ໃຜຕິດຕາມເພິ່ນກໍແຈກໃຫ້ນຸ່ງພີ່ນ້ອງ. ຂໍກິນເຂົ້າກ່ອນເດີພີ່ນ້ອງ ໄປຈົບທີ່ທາງເກົ່າ. ພີ່ນ້ອງ ຕົກແລງມາ ຝົນຕົກ ຊັກເຄື່ອງບໍ່ທັນແລ້ວ ຍັງເຕັມກະຕ່າຢູ່. ເພາະວ່ານ້ອງຫຼ້າເດີນທາງມາຝົນຕົກຮຳເນາະ ແລ້ວກະນ້ອງຫຼ້ານັ່ງລົດສອງແຖວມາ ກະເປົາທີ່ນ້ອງຫຼ້າໃສ່ຂອງມາປຽກເບິດພີ່ນ້ອງ ເຄື່ອງກໍເລີຍມີກິ່ນເໝັນອັບ ເຮົາກໍຕ້ອງໄດ້ມາຊັກເຄື່ອງໃໝ່ອີກພີ່ນ້ອງ. ນັ່ງຊັກເຄື່ອງເບິດແລງໜຶ່ງກໍບໍ່ແລ້ວ. ກະຕ່ານີ້ກະຍັງເນາະ ໃນກະຖັງກະຍັງ ໃນກະຊາມກະຍັງ. ໂຕນີ້ຄືໂຕທີ່ແລ້ວ ຝົນລົງມາກ່ອນພີ່ນ້ອງ ມືດຄຶ້ມເລີຍ ບໍ່ຮູ້ຈະໄດ້ຊັກຕໍ່ຫຼືວ່າ ພຸ່ງນີ້ເນາະ. ແຕ່ວ່າພຸ່ງນີ້ເຮົາກໍຈະເລີ່ມງານພີ່ນ້ອງ. ດຽວເຮົາຈະມາເກັບຂອງໃນຫ້ອງເນາະ ມາຈັດແຈງຫ້ອງ. ມາແຕ່ເຊົ້າຈົນຄ່ຳ ປານນີ້ຍັງບໍ່ທັນໄດ້ອາບນ້ຳເລີຍ. ດຽວຂໍອະນຸຍາດຈັດຫ້ອງກ່ອນເດີພີ່ນ້ອງ.